သုတုသုညများနှင့် ပြည့်စုံရာပြည်တွင် ဆုံးဘဝ၌ ဒုက္ခခပ်သိမ်း၍ ကင်းငြိမ်းရာ အမှန်တကယ်သော နိဗ္ဗာန်သို့ မဂ်ဉာဏ်ဘုံများဖြင့် လျင်မြန်စွာ မျက်မှောက်ပြုလည်နိုင်ကြပါစေကုန်သတည်း။ Ahaṃ bhante. Saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Gacchāmi. Saraṇagamanaṃ paripuṇṇaṃ. Mama bhante ရှင်ဘုရား။ Pāṇātipātā veramaṇī sikkhāpadaṃ samādiyāmi. Pāṇātipātā veramaṇī sikkhāpadaṃ samādiyāmi. သက်လည်း၊ သက်လည်း၊ အသတ်ပဲ၊ အသတ်ပဲ၊ အမြဲရှောင်ပဲ၊ အခိုးပဲ၊ အမြဲရှောင်ပါမည်၊ အမြဲရှောင်ပါမည်။ Kāmesu micchācārā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. သူ့အိမ်ယာလဲ၊ သူ့အိမ်ယာလဲ၊ မမှားပဲ၊ မမှားပဲ၊ အမြဲရှောင်ပါမည်၊ အမြဲရှောင်ပါမည်။ Musāvādā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. လိမ်ညာ၍လည်း၊ လိမ်ညာ၍လည်း၊ မပြောဘဲ၊ မပြောဘဲ၊ အမြဲရှောင်ပါမည်၊ အမြဲရှောင်ပါမည်။ Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. မူးယစ်ဆေးလည်း၊ မူးယစ်ဆေးလည်း၊ မသုံးဘဲ၊ မသုံးဘဲ၊ အမြဲရှောင်ပါမည်၊ အမြဲရှောင်ပါမည်။ စည်းစိမ်ကျော်ကြား၊ စည်းစိမ်ကျော်ကြား၊ ရှင်များမျက်နှာ၊ ရှင်များမျက်နှာ၊ သေခါမတွေ့၊ သေခါမတွေ့၊ သေလျှင်နတ်ရွာ၊ သေလျှင်နတ်ရွာ၊ ရောက်တတ်စွာသည်၊ ရောက်တတ်စွာသည်၊ ငါးပြာသီလ၊ ငါးပြာသီလ၊ အကျိုးသည်၊ အကျိုးသည်၊ စည်းစိမ်ကျော်ကြား၊ စည်းစိမ်ကျော်ကြား၊ ရှင်များမျက်နှာ၊ ရှင်များမျက်နှာ၊ သေခါမတွေ့၊ သေခါမတွေ့၊ သေလျှင်နတ်ရွာ၊ သေလျှင်နတ်ရွာ၊ ရောက်တတ်စွာသည်၊ ရောက်တတ်စွာသည်၊ ငါးပြာသီလ၊ ငါးပြာသီလ၊ အကျိုးသည်၊ အကျိုးသည်၊ Idaṃ me puññaṃ, idaṃ me puññaṃ, āsavakkhayāvahaṃ, āsavakkhayāvahaṃ hotu, hotu. Idaṃ me dānaṃ, idaṃ me dānaṃ, idaṃ me sīlaṃ, idaṃ me sīlaṃ, nibbānassa, nibbānassa, paccayo, paccayo, hotu, hotu. Tisaraṇena sahaṃ sīlaṃ dhammaṃ sādhukaṃ katvā appamādena sampādetha. Āma bhante.